လိူၼ်ၼႆႉ တေတွပ်ႇထၢမ် တွပ်ႇပၼ်ၶုၼ်ၶမ်းသႃႇၼႃႇ။ ၵူတ်းလႆယွၼ်ႉလူး ဝႃႈၼႃႇ၊ ၵူတ်းလႆယွၼ်ႉ တေလႆႈႁူႉၵွၼ်ႇ။ ပေႃးၵိၼ်ယဝ်ႉၼႃႇ ၼိုင်ႈၼႆႉ ယႃႇပေႁိပ်ႈၼွၼ်းၶႃႈၼႃႇ၊ ယႃႇပေႁိပ်ႈၼွၼ်း ယႃႇပေၵိၼ်ဢိမ်ႇ ယႃႇၸႂ်သုၵ်ႉၸႂ်ယုင်ႈၼမ်ၼႆႉ။ ပေႃးဝႃႈပဵၼ်ၵူတ်းလႆယွၼ်ႉ ၵွပ်ႈၼၼ် ၵၢၼ်ပဵၼ်ၵူတ်းလႆယွၼ်ႉၼၼ်ႉၼႃႇ ပေႃးႁဝ်းၵိၼ်ယဝ်ႉသေၼႃႇ ႁဝ်းႁိပ်ႈၼွၼ်းၼႃႇ ၼႅတ်ႈၼွၼ်းၼႃႇ ႁဵတ်းၼႆၼေႃႈ။ ႁူင်းၶဝ်ႈႁဝ်းၵေႃႈၼမ် ၼမ်ႉၵႅင် ၼမ်ႉၶေး ၼမ်ႉသူမ်ႈ ၼမ်ႉဝၢၼ်ၼႆႉ မၼ်းတေလႆပွၵ်ႈ။ ၵွပ်ႈၼၼ်လႄႈ ငဝ်ႈဢၼ်ႁဵတ်းႁႂ်ႈပဵၼ်ၵူတ်းလႆယွၼ်ႉၼၼ်ႉၼႆႉၵေႃႈၼႃႇ ၵဵဝ်ႇလူၺ်ႈတူဝ်ၸဝ်ႈၵဝ်ႇ တင်းမူတ်းတင်းသဵင်ႈၶႃႈၼႃႇ။ ယဝ်ႉၵေႃႈ ႁူလူတ်ႈဝႃႈၼႃႇ ႁူမတ်ႉႁူင်းၶဝ်ႈႁဝ်းၼၼ်ႉ မၼ်းဢူၼ်ႈ မၼ်းယွၼ်ႇ မၼ်းယၢၼ်း ပေႃးၵိၼ်ၶဝ်ႈၵႂႃႇၼမ်ၼႃႇ မၼ်းတေၵႆႈ ယဝ်ႉၵေႃႈ မၼ်းတေပုၼ်ႉဢွၵ်ႇမႃးၼႃႇ။ ပေႃးပုၼ်ႉဢွၵ်ႇမႃးယဝ်ႉၼႃႇ ပႃႈၼမ်တေပဵၼ်ၵၢင်ၶမ်ႈၼႃႇ ၵႅၼ်ႇဝႃႈၼႃႇ ၵႅၼ်ႇဝႃႈ ဢႆဝႃႈၼႃႇ ၸိူင်ႉၼႆၶႃႈ။ သႅပ်ႇမႆႈ ၵေႃႈဝႃႈ ၼမ်ႉၵႅင် ၼမ်ႉသူမ်ႈ ၼမ်ႉၶေးၼႃႇ ႁူမတ်ႉၸုၵ်းမၼ်းၼႃႇ မိူၼ်ႁဝ်းမတ်ႉထူင်ၵႅင်ၼႃႇ မၼ်းမတ်ႉၼႅၼ်ႈၼႆၵေႃႈ ပေႃးႁဝ်းၼႅတ်ႈၼွၼ်းၼႃႇ သမ်ႉၵိၼ်ဢိမ်ႇၼႃႇ တေႃႈၼႆၶႃႈၼေႃႈ။ ၶပ်းလူမ်းၸွႆႈယွႆႈ ႁဵတ်းႁႂ်ႈႁွႆးမၢတ်ႇၸဵပ်းၸိူဝ်းၼႆႉ တေလီၶိုၼ်ႈၼႃႇၶႃႈ။